ବାବୁରେ, କାଁ ହେଇଛେ ଜାନିଛୁ? ଆରେ ଭକତ ଜାଣେ ର ବନ୍ଧନ, ଆର୍ କହିଲେ ଯଶୋଦା ନନ୍ଦନ। ବୁଝଲୁ ବାବୁରେ, ଭକ୍ତ ଲାଗେ କା ଭଗବାନ। କେନ୍ତା ବତରେ ଜାନିଛୁ? କେନ୍ତା ବତରେ? ସତ୍ୟ ଯୁଗେ ମୋର କେନ୍ତା ଭକ୍ତଟେ ଥିଲା ଜାନିଛୁ ବାବୁରେ? କେନ୍ତା ଭକ୍ତ? ହେ ମୁଇଁ ତ ଭକ୍ତର ମନ, ହେ ମୁଇଁ ତ ଭକ୍ତର ଧନ, ହେ ମୁଇଁ ତ ଭକ୍ତର ଜୀବ ଜୀବନ। ହେ ମୁଇଁ ତ ଭକ୍ତର ମନ, ହେ ମୁଇଁ ତ ଭକ୍ତର ଧନ, ହେ ଭକ୍ତର ଜୀବ ଜୀବନ। ଭକତ ମୋ ପିତା, ଭକତ ମୋ ମାତା, ଭକତ ମୋ ପିତା, ଭକତ ମୋ ମାତା। ମୁଇଁ ତ ଭକତ ମାଧବ ଧନ, ମୁଇଁ ତ ଭକତ ମାଧବ ଧନ। ହେ ମୁଇଁ ତ ଭକ୍ତର ମନ, ହେ ଭକ୍ତର ଧନ, ହେ ଭକ୍ତର ଜୀବ ଜୀବନ। ବାବୁରେ, ମୁଇଁ ତ ଭକ୍ତର ମନ, ମୁଇଁ ତ ଭକ୍ତର ଧନ, ମୁଇଁ ତ ଭକ୍ତର ଜୀବ ଜୀବନ। ଆରେ ଭକତ ମୋ ପିତା, ଭକତ ମୋ ମାତା, ମୁଇଁ ତ ଭକତ ଭାବେ ବନ୍ଧନ। ଆରେ ବାବୁରେ, ସତ୍ୟ ଯୁଗରେ ମୋର କେନ୍ତା ଭକ୍ତଟେ ଥିଲା ଜାନିଛୁ? ଆଗୋ ତପ୍ତ ତୈଲ ଭାଣ୍ଡେ ଆର୍ ପ୍ରହ୍ଲାଦ ମାରିବି ବୋଲି ଭାବିଲା। ହିରଣ୍ୟ ମାରିବି ବୋଲି ଭାବିଲା। ହେ ମୁଇଁ ତ ତୈର ରୂପ ଧରେ ସେ ଭାଣ୍ଡେ ପଶିରେ ଭକ୍ତ ମୋର ଖେଳୁଥିଲା। ହେ ମୁଇଁ ତ ତୈର ରୂପ ଧରେ ସେ ଭାଣ୍ଡେ ପଶିରେ ଭକ୍ତ ମୋର ଖେଳୁଥିଲା। ଭକତଙ୍କ ଦେଖିବାକୁ ଦେଖ, ଭକତଙ୍କ ଦେଖିବାକୁ ଦେଖ, ମୁଇଁ ତ ହେଲି ଜନମ। ହେ ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବ ଜୀବନ। ବାବୁରେ, କାଁ ହେଇଛେ ଜାନିଛୁ ବାବୁରେ? କାଁ ହେଇଛେ? ଏ ବାବୁ। ହଁ। କାଁ ହେଇଛେ ଜାନିଛୁ? କାଁ ହେଇଛେ? ଗୁଟେ ତପ୍ତ ତୈଲ ଗୁଟେ ଭାଣ୍ଡଟେ ଥିଲା ବାବୁରେ। କାଁ କରିଥିଲେ ଜାନିଛୁ? ତପ୍ତ ତୈଲ ଭାଣ୍ଡେ ବାବୁରେ। ପ୍ରହ୍ଲାଦ ହଉଛେ କାହାର ପୁଅ ଜାନିଛୁ ବାବୁରେ? ହିରଣ୍ୟାସୁରଙ୍କର ପୁତ୍ର ବାବୁରେ। କାଁ ହେଇଛେ ଜାନିଛୁ ବାବୁରେ? କାଁ ହେଇଛେ? ଏ ବାବୁ, ଆଗୋ ମହାଭାରତରେ ଭରତିଆ ପକ୍ଷୀ ଡାକେ ରକ୍ଷା କର ସୁନା ଦୋଲା, ଡାକେ ରକ୍ଷା କର ସୁନା ଦୋଲା। ମୁଇଁ ତ ଘଣ୍ଟ ଘୋଡ଼ାଇ ତାକୁ ରଖିଲି ରେ ଆକାଶ ମାର୍ଗେ ଉଡ଼ିଲା। ହେ ମୁଇଁ ତ ଘଣ୍ଟ ଘୋଡ଼ାଇ ତାକୁ ରଖିଲି ରେ ଆକାଶ ମାର୍ଗେ ଉଡ଼ିଲା। ବାବୁରେ, ଯେତେବେଳେ ମହାଭାରତ ଯୁଦ୍ଧ ଯେତେବେଳେ ହଉଥିଲା, ସେଇ ସମୟରେ ଭରତିଆ ପକ୍ଷୀ ବାବୁରେ ମହାଭାରତ ଯୁଦ୍ଧ ଦେଖମି ବୋଲି କାଁ କରିଛେ ଜାନିଛୁ ବାବୁରେ? ଏ ବାବୁ, ଆର୍ ସେ ଭଦ୍ର ଗୋଷ୍ଠୀ ଜାଣ ସେ ଭରତିଆ ପକ୍ଷୀ ବାବୁରେ ନନ୍ଦିଘୋଷ ବସିଥିଲା। ଆର୍ ଭାରତ ସଂଗ୍ରାମ ଦେଖିବି ବୋଲିନ, ଆର୍ ଭାରତ ସଂଗ୍ରାମ ଦେଖିବି ବୋଲିନ, ସେ ତ ଗଗନ ମାର୍ଗେ ଉଡ଼ିଲା ରେ ପିଲା, ଗଗନ ମାର୍ଗେ ଉଡ଼ିଲା। ଗଗନ ମାର୍ଗେ ଉଡ଼ିଲା ରେ ପିଲା, ଗଗନ ମାର୍ଗେ ଉଡ଼ିଲା। ପକ୍ଷୀ ବାବୁରେ ନନ୍ଦିଘୋଷେ ବସିଥିଲା। ଆର୍ ଭାରତ ସଂଗ୍ରାମ ଦେଖିବି ବୋଲିନ ସେ ଗଗନ ମାର୍ଗେ ବାବୁରେ ଉଡୁଥିଲା। ସେ ଗମନ କରୁଥିଲା। ହେଲେ ସେଇ ସମୟରେ କାଁ ହେଇଛେ ଜାଣିଛୁ ବାବୁରେ? ଆରେ ଭୀଷ୍ମ ଅର୍ଜୁନ ସମର ସମଜେ ବାବୁରେ, ଭୀଷ୍ମ ବିନ୍ଧେ ଆଦ୍ୟାବଳୀ ଶର। ଆର୍ ସେ ଶର ବାଜନ୍ତେ ହୋ ପକ୍ଷୀ ଗର୍ଭଗତେ। ଆର୍ ସେ ଶର ବାଜନ୍ତେ ପକ୍ଷୀ ଗର୍ଭଗତେ। ଆରେ ପ୍ରାଣ ଛାଡ଼ିଲା ତାହାର, ନର, ପ୍ରାଣ ଛାଡ଼ିଲା ତାହାର। ପ୍ରାଣ ଛାଡ଼ିଲା ତାହାର ନାରୀ ମୋର, ପକ୍ଷୀ ଜନ୍ମ ହେଲା ତାର। ବାବୁରେ, ଯେତେବେଲେ ବାବୁରେ ସେ ଭରତିଆ ପକ୍ଷୀ ଯେତେବେଲେ ମରବାର ପରକେ ଯାଉଛେ, ହେଲେ ଭଗବାନକେ କାଁ ବୋଲି ସ୍ମରଣା କଲା ଜାଣିଛୁ? କାଁ ବୋଲି? ପ୍ରଭୁ, ଆରେ ମୋ ଜୀବ ପଛେ ଚାଲି ଯାଉ ପ୍ରଭୁ। ହେଲେ ବାବୁରେ ମୋର ଇ ଗର୍ଭେ ପ୍ରଭୁ ମୋର ଚାରଟା ଅଣ୍ଡା ଅଛେ। ସେ ଅଣ୍ଡାକେ ନାଇଁ ମାର ପ୍ରଭୁ, ସେ ଅଣ୍ଡାକେ ସାଇତି କରି ଟିକେ ରଖିଥ ବୋଲିକି ଯେତେବେଳେ ଭଗବାନକୁ ସ୍ମରଣା କଲେ, ହେଲେ ସେଇ ସମୟରେ କାଁ ଥିଲା ବାବୁ ଜାଣିଛୁ? କାଁ ହେଇଛେ ପିଲା? ଆର୍ ଦେଖ, ସେ ପକ୍ଷୀ ଗର୍ଭେ ଥିଲା ଚାରି ଗୋଟି ଅଣ୍ଡା, ବାବୁରେ, ରଣକ୍ଷେତ୍ରରେ ପଡ଼ିଲା। ଆର୍ ଦେଖ, ଅର୍ଜୁନଙ୍କର ସେ ହାବୁଡ଼ା ଶରରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖ, ଅର୍ଜୁନଙ୍କର ସେ ହାବୁଡ଼ା ଶରରେ। ଆର୍ ସେ ତ ମକର ହସ୍ତିଟି ମଲା ଯେ ପଡ଼ିଲା, ଗଳା ବସନ୍ତି ଛିଡ଼ିଲା। ମକର ହସ୍ତିଟି ମଲା ଯେ ପଡ଼ିଲା, ଗଳା ବସନ୍ତି ଛିଡ଼ିଲା ରେ ଛୋଲା, ଗଳା ବସନ୍ତି ଛିଡ଼ିଲା। ଯେତେବେଲେ ସେ ଚାରଟା ଅଣ୍ଡା ପକ୍ଷୀଙ୍କର ଗର୍ଭରୁ ପଡ଼ି ଯାଉଛେ, କେନ୍ ଜାଗାରେ ଜାଣିଛୁ? କେନ୍ ଜାଗାରେ ପିଲା? ସେ ରଣକ୍ଷେତ୍ରରେ ବାବୁରେ, ସେ ଯୁଦ୍ଧ ସମୟରେ ଯେତେବେଳେ ପଡ଼ି ଯାଉଛେ, ଅର୍ଜୁନଙ୍କୁ କାଁ ବୋଇଲେ କୃଷ୍ଣ ଭଗବାନ? କାଁ ବୋଇଲେ? ଆରେ ଅର୍ଜୁନ, ହେ ଯା, ଖାତାକେ ଯା, ଖାତାକେ ମାର, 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 ମାର ବୋଇଲେ। ଯେତେବେଲେ ମାରିଦେଲା ବାବୁରେ ଶର ଯେତେବେଲେ, ଆଦ୍ୟାବଳୀ ଶର ଯେତେବେଲେ ଦେଲା ବିନ୍ଧି ବାବୁରେ, ସେ ହସ୍ତି ମରିଗଲା, ତାର ଗଳାରୁ ଘଣ୍ଟି ଛିଡ଼ି ପଡଲା। ଆର୍ କାଁ କଲା ଜାଣିଛୁ? ସେ ଚାରଟା ଅଣ୍ଡାକେ ବାବୁରେ ଘଣ୍ଟ ଗୁଡେଇକି ରଖଲା। ହେଲେ ସେଇ ସମୟରେ କାଁ ହେଇଛେ ବାବୁରେ? ଆରେ ଘଣ୍ଟି ପରେ ହସ୍ତି, ହସ୍ତି ପରେ ରଥି। ବାବୁରେ, ଘଣ୍ଟି ପରେ ହସ୍ତି ହୋ, ହସ୍ତି ପରେ ରଥି। ଆର୍ ଅଣ୍ଡାର ନହିଲା କିଛି ଦୋଷ ରେ, ସାଙ୍ଗେ ସାମନ୍ତ କରନ୍ତି ଦୋଷ ରେ, ଅଣ୍ଡାର ନହିଲା କିଛି। ବାବୁରେ, ଏପରି ଭାବରେ ସେ ବାବୁରେ ଭରତିଆ ପକ୍ଷୀଙ୍କର କାଁ କରିଛନ୍ ଜାଣିଛୁ ବାବୁରେ? ସେ ଅଣ୍ଡାକୁ ସାଇତି କରିକରି ବାବୁରେ ଭଗବାନ ରଖିଥିଲେ।